ଠିକ୍। ହଏ, ହଏ। ଆହା, ପଚାରନ୍ତି ପ୍ରଭୁ ତୋର ପତିତାୟ, ପଚାରନ୍ତି ପ୍ରଭୁ ତୋର ପତିତାୟ, ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତାୟ। ହଁ। ତୁମେ କିମ୍ପାଇଁ କରିଛ ଅନୀତି କର୍ମ? ଏ ମା, ମୁଇଁ ପରା ଅନୀତି କର୍ମ କରିଛେଁ। କେବେ ଅନୀତି କର୍ମ କଲାରେ ମୁଇଁ ଚାହତା? ଆଜ ତମର ବୁହେନ ତ ସାଙ୍ଗେ ଅଛନ୍, ଆଜି ଦର୍ଶକ ବନ୍ଧୁମାନେ, ମା ଭଉଣୀମାନେ ମଧ୍ୟ ସବେ ଦେଖୁଛନ୍। ତମେ ଗୁଟେ ଅନୀତି କାମ କରିଛ। ରାଧା କେବେ ଅନୀତି କର୍ମ କରେ? ତମର ଗର୍ଭରେ ଗୁଟେ ସନ୍ତାନ ଥିଲା, ତମେ ହସ୍ପିଟାଲ ଯାଇଛ, ଟାବଲେଟ ଖାଇଛ, ଆର୍ ସନ୍ତାନକେ ନଷ୍ଟ କରିଦେଇକରି ନେଇକରି ପାନି ଭିତରେ ଝାଙ୍କି ଦେଇଛ। କେବେ କାଗୋ? କେବେ କାନି ବୋଲବୁ ପିଲା ଖାଇ? କେବେ କାଗୋ ବୋଲଛେ? ଆଗୋ କିମ୍ପାଇଁ କରିଲ ଅନୀତି କର୍ମ, ତୋର ଗର୍ଭ ଭାଙ୍ଗି କରିଛୁ ମତି ଭ୍ରମ ଗୋ, ତେଣୁ ଲାଗି ଅଛି ପାପ। ଆଗୋ ବାଲ୍ୟ ହତ୍ୟା ଦୋଷ ତୁଇ କଲୁ ନାରୀ ସୟ, ବାଲ୍ୟ ହତ୍ୟା ଦୋଷ କଲ ନାରୀ ସୟ, ତୁମର ସେ ସୁତର ନାମ କିସ ନାରୀ ସୟ, ତୁମର ସେ ପିଲାର ନାମ କିସ? ଆଗୋ ତୁହି ଯେବେ ରାଧା ଫିଟାଏ ଉତ୍ତର ଗୋ, ନ କହି ପାରିଲେ ମଲୁ। କାଣା? ତୁହି ଯେବେ ରାଧା ଫିଟାଏ ଉତ୍ତର ଯେ, ନ କହି ପାରିଲେ ମଲୁ। ଆଚ୍ଛା। ତୋର ଗର୍ଭରୁ କେତେ ପୁତ୍ର ଜନ୍ମ ହେଲେ? ଆଗୋ ତୋର ଗର୍ଭରୁ କେତେ ପୁତ୍ର ଜନ୍ମ ହେଲେ? ଏହା କହେ ସଭାରୁ ମାୟା ବରିହେନ୍, ତୁଇ ନାଇଁ କହି ପାରିଲେ ଗଲୁ। ମୁଇଁ ପରେ କେତେଟା ଛୁଆ ଜନ୍ମ କରିଛେଁ ଯେ ଆଜି ସଭାରେ କହେମି? ମୁଇଁ ଛୁଆ ଜନ୍ମ କରିନି, ଆରି କଥା ଜାନିନି। ଆଗୋ ତୁଇ କରିଛୁ କି ନି? ତୋର ବୁଆ କରବା ବିହା ନି କି ଚୁରା ନି ଆରୁ। ଆରେ, ଏ ପିଲା ଛୁଆ ଜନ୍ମ ନି କରି? ନାଇଁ ଗୋ, ଗୁଟେ ନି ତ। ଆଗୋ ଯଦି ପୁତ୍ର ଜନ୍ମ କରି ନାହିଁ ରାଧା, ତୁଇ ଅପୁତ୍ରିକ ହେଲୁ ପୁତ୍ର ଦ୍ରୋହୀ। ଆଗୋ ଇ ଅପୁତ୍ରିକ ପୁତ୍ର ଦ୍ରୋହୀ ବୋଇଲେ କାଣା? ଯଦି ସ୍ତ୍ରୀ ପୁରୁଷ ହେଇକରି ଅଛ, ହଁ। ତମର ଗର୍ଭରେ ଯଦି ପିଲା ଛୁଆ ଆଏଜ ତକ୍ ନି ହେବାର, ହଁ। ତମେ ଏକ ନମ୍ବର ବାଞ୍ଝେନ୍। ବୋଇଲେ? ତମର ମୁହଁ ଦେଖବାରଟା ଭଲ୍ ନି। ମା, କାଁ ହେସି ଯେ? ପ୍ରଭାତ ଟାଇମରୁ ଏନ୍ତା ମାଝିକେ ଦେଖିଦେଲୁ ବାବୁ। ହଁ। ତତେ ସିରିୟସ୍ ଝାଡ଼ା ଲାଗୁଥୋ। ହଁ। ତୁଇ ଯେ ବିଡ଼ି ଗୁଟେ ପିଇକରି ଝାଡ଼ା ଯାଏସି, ହଁ। ସେଦିନେ ତିନଟା ବିଡ଼ି ପିଇବ, ଝାଡ଼ାରେ କ୍ଲିୟର ନି। ମୁଇଁ ଗଣ୍ଠେ ପିଇଦେଲି, ମୋ କ୍ଲିୟର ନି ଯେ ଗଲା। ଭାଙ୍ଗ ଟିକେ ଖାଇକରି ଝାଡ଼ା ଯାଏସି, ହଁ। ତାହାକେ ବି ଝାଡ଼ା ନି ଲାଗେ। ନାକା ବି ଖାଇ ଦେଖିଲି, ଭାଙ୍ଗ କ୍ଲିୟର ଗଲା। ଯେନ୍ ଠାନେ ଠିଆବୁ ତ ବାର ଆଙ୍ଗୁଲ ମାଟ ଅଶୁଦ୍ଧ। ଯେନ୍ ଘାଟେ ତୁଇ ଗାଧବୁ, ହଁ। ତୋର ବାଗିର ବାଞ୍ଝେନକେ କହୁଛେଁ, ବାକି ମା ମାନକେ ନି କହେବା। ହଏ, ତତେ ଖାଲି କୁହା ହଉଛି। 13 ମିନିଟ୍ ତକ୍ ପାଏନ୍‌କେ ଦୋଷ ଲାଗ୍ସି। ହଁ। ଆଚ୍ଛା। ଯଦି ପାଏନ୍‌କେ ସମ୍ମି ବୋଲେ? ତୋର ବାଗିର ବାଞ୍ଝେନ ଗାଧୁଥିବା, ହଁ। ପାଏନ୍‌କେ ଏନ୍ତା ଓଡ଼ାମି। ଆଚ୍ଛା ରେ, ମୋର୍ ଅଡ଼ଉ, ମୋର୍ ଅଡ଼ଉ, ହଏ, ହଏ। ଇମିନା ପାଏନ୍‌କେ ଓଡ଼ାଲେ ଯେ ପରେ ଗାଧେଇ ଯାସନ୍। ଓଡ଼ାଲେ ଯାସି। ଆମର ଭଲିଆ ନାରୀ ଗାଧୁଥିବେ ବୋଲେ। ହଁ। ହଏ ଗୋ। ରାଧାକୁ ବୋଲନ୍ତି ଜଗତର ମାତା, ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା। ହଁ, ଶୁଇବାର ପଣ୍ଡିତା। ରାଧା ଭଲିଆ ଲୋକ୍ କେନେ ଅନୀତି କର୍ମ କରିଛନ୍? ନି କରି। ତମକୁ ଠକି ଦେନି କେନ୍ତା କରୁଥିବ ବୋଲି ଗୋ। ନା, ପ୍ରକୃତରେ ମୁଇଁ ଛୁଆ ଜନ୍ମ କରିଛେଁ। ବାପରେ ବାବା, ଛୁଆ ଜନ୍ମ କରି ଗଲା। ଇହାଦେ ଛୁଆ ଜନ୍ମ କଲା, ଛୁଆ ଜନ୍ମ କରିଛୁ। ହଁ, ହଁ, ସବୁ ବନ୍ଧୁମାନେ ମଧ୍ୟ ଜାଣିଛନ୍ ଯେ ରାଧା ଛୁଆ ଜନ୍ମ କରିଥିଲେ ବୋଲି। ଆଗୋ ଯଦି ପୁତ୍ର ଜନ୍ମ କରିଅଛୁ ତୁଇ ଗୋ ଦୁଚାରି ନାରୀ ବଲାଇ। ହେ ଗୋ, ରାଧା ଯଦି ବି ଛୁଆ ଜନ୍ମ କଲେ ବୋଇଲେ କାହିଁକି ଦୁଚାରି ନାରୀ ହେଲେ? କାଁଥି ଲାଗି ଦୁଚାରି ହେଲୁ ଶୁନ୍। କାଁଥି ଲାଗି? ଆଗୋ ମୁହିଁ ଚନ୍ଦ୍ରସେନା ନପୁଂସକ ଯେଣୁ ଗୋ ଏ କଥା ବଡ଼ ବିଷମ। ବୋଇଲେ? ମୁଇଁ ତ ମାହେଜି ନିଶକେ ମୁନୁଷ ନିଶେ, ତୁଇ କେନ୍ ଆଡୁ ଇ ଭୂତି ଦୁଃଖ କଲୁ? ହଁ, କେନ୍ କାଦୋ ମାଲୁ ଆର୍ କେନ୍ ଗୋଡ଼ ଧୋଇଲୁ, ହେଟା କହେବୁ। ହେଟା କହେବୁ, ହଏ। ଆଗୋ ମୁହିଁ ଚନ୍ଦ୍ରସେନା ନପୁଂସକ ଯେଣୁ ଗୋ ଏ କଥା ବଡ଼ ବିଷମ। ହେଇ! ବଡ଼ ସନ୍ଧି କଥା ପଚାରିଛି ତୋତେ। କେଉଁ ପୁରାଣେ ପ୍ରମାଣ ପ୍ରାଣଧନ? ହଁ। ତୁଇ ପୁରାଣ ଦେବୁ ପ୍ରମାଣ। ଏ ବୁହେନ, ତମର ଦାଦାଙ୍କର କଥା ଶୁନଲ? ଶୁନୁଛେଁ, କାଁ କରମି ଶୁନଲେ ହେଲେ? ଛୁଆ ଜନ୍ମ କରିଛେ ବୋଲି ଯେ ତୁଇ ଦୁଚାରି ନାରୀ। ହଏ। ମୁଇଁ ତ ଚନ୍ଦ୍ରସେନା ନପୁଂସକ। ହଏ। କେନ ଛୁଆ ଜନ୍ମ କଲୁ ବୋଲଛନ୍? ହଏ, ହଏ। ଇମନା ଧନ୍ଦଉଛନ୍ ବୁହେନ। ଧନ୍ଦାବେ କାଁ? ରସା ରସିଆ ମରୁଛେ ଝୁରି ମୁଇଁ ଲାଜକୁରି। ରସା ରସିଆ ମରୁଛେ ଝୁରି ମୁଇଁ ଲାଜକୁରି। ଆସ ଆସ ଗୋ ରସିଆ, ଆସ ଆସ ଝାଙ୍କରି। ଆସ ଆସ ଗୋ ରସିଆ, ଆସ ଆସ ଝାଙ୍କରି। ରସକେ ରସିଆ ଫୁଲକେ ଭମରା, ରସକେ ରସିଆ ଫୁଲକେ ଭମରା, ସୁନା ଚିହ୍ନିଛେ ସୁନାରୀ ଗୋ। ଆସ ଗୋ ସତୀ ଘଟିଆ। ଧନନୀ ଦେ ପାସରି ରସ ରସିଆ ମରୁଛେ ଛୁରୀ ମୁଇଁ ଲେଚକୁରି। ଆସ ଆସ ଗୋ ରସିଆ, ଆସ ଆସ ଝାଙ୍କରି। ବଲ୍ ତେରା ଚିକ୍ ଚିକ୍, ତୋର ଗାଲ୍ ତେରା ଚିକ୍। ଏ, ବଲ୍ ତେରା ଚିକ୍ ଚିକ୍, ତୋର ଗାଲ୍ ତେରା ଚିକ୍। ଡୋନ୍ ଲତା ଛାଣି କରି ମୋର ବାଣୀ ନନି ଗୋ। ହେ ଗୋ ବାଣୀ, ଆଗୋ ବାଣୀ, ହେ ଲାଇନ୍ ମରାସି। ଟଚ, ଟଚ, ଟଚ। ର, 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 ଗାଏବାର୍ ଲାଗି ନି ପଡ଼େ। ଆରେ ପ୍ରଶ୍ନ ପଚରେଛେଁ କାଣା ମୁଇଁ, ସେ ଉତ୍ତର ଦଉଛେ କାଣା? ରସ ରସିଆ ମରୁଛେଁ ଝୁରି ମୁଇଁ ଲାଜକୁରି। ଇଟା ଉତ୍ତର। ଆଗୋ। ଆରେ ଡଣକେ ଡଣ ଭଲିଆ କର, ଲୋକ୍ କେ ଦେଖୁନ୍ ଯେ ଡଣକେ ଡଣ କରୁଥିଲେ ନାଇଁ ସେ ଗୋ। ଆରେ ଯେତ ଧୁରା ଥିଲା ତମେ ଗଲା ମାଲି, ତମେ ମୋର୍ ସାଙ୍ଗର ଜୁଲି। ମନେ ରଖିଥିବ, ଭୁଲି ନାଇଁ ଯିବ, ନାଇଁ ଦେବ ଗୋ ପାସରି। ଯେତ ଧୁରା ଥିଲା ତମେ ଗଲା ମାଲି, ତମେ ମୋର୍ ସାଙ୍ଗର ଜୁଲି। ମନେ ରଖିଥିବ, ଭୁଲି ନାଇଁ ଯିବ, ନାଇଁ ଦେବ ଗୋ ପାସରି। ଲେଖେ ଅତୁଲ ମୋର ଯୁବା ଯୌବନ, ଲେଖେ ଅତୁଲ ମୋର ଯୁବା ଯୌବନ, ନାଇଁ ହୁଏ ଦମ୍ ଧରି ଗୋ। ଧନ ନେଇ ଦେ ପାସରି। ରସ ରସିଆ ମରୁଛେ ଛୁରୀ ମୁଇଁ ଲେଚକୁରି। ଆସ ଆସ ଗୋ ରସିଆ, ଆସ ଆସ ଝାଙ୍କରି। ଆଗୋ ଶୁଣ ହେ ନାଗର, ତମର ପ୍ରଶ୍ନର ଉତ୍ତର ତରାଗେ ଦେଉଛେ କହି। ଆରେ ମୁଇଁ କୃଷ୍ଣଙ୍କର ସୁଯଡ଼ିଏ କୁମର, ମୁଇଁ ତ କୃଷ୍ଣଙ୍କର ସୁଯଡ଼ିଏ କୁମର। ଜନ୍ମ କରିଥିଲି ମୁହିଁ ଗୋ ନାଗର, ଜନ୍ମ କରିଥିଲି ମୁହିଁ। ବଜାବାର୍ ନି ପଡ଼େ। ଟିକେ ଶୁନ୍। ତାପରେ କହୁଛେ ଯେ କୃଷ୍ଣର ଔରସନ ଇହାଦେ ଯୁଡ଼େ ପିଲା ଜନମ କଲାନ। ହଁ। ହେତେବେଲେ ବାଞ୍ଝେନ ବୁଲୁଥିଲା। ନାଇଁ, ନାଇଁ, କୃଷ୍ଣଙ୍କର ଔରସରୁ ରାଧା ଦୁଇଟା ଛୁଆ ଜନ୍ମ କରିଥିଲେ। ସବୁ ଆଜ୍ଞା ମାନେ ଶିକ୍ଷିତ ଅଛନ୍। ଆରେ ଭାଗବତ ଲେଖି ଦେଇଛେ। କାଁ ବୋଲି? ଭାଗବତ କାଁ ବୋଲି ଲେଖଲା? ଯାହାର ନାମ ଭଗବାନ, ଆରେ ସେ ଦେଇ ପାରେ ମୁକ୍ତି ଦାନ। ଆରେ ଯା ନାମ ମୁକତି ପସରା, ସେ କେନେ ହରେ ପରଦାରା। କୃଷ୍ଣ ଭଲିଆ ଲୋକ ଏଡ଼େ କାଣ୍ଡ କରିଦେଲେ, ଆର୍ ତୁଇ ଯୁଡ଼େ ପିଲା ଜନମ କରି ଦଉଛୁ। ଆଗ, ଭାଗବତ ବନ୍ଧୁମାନେ ମଧ୍ୟ ପଢ଼ିଥିବେ, ତଲେ ଆର୍ ପଦେ ଲେଖିଦେଇଛେ ଭାଗବତ। ହଁ, ତଲେ ପଦେ ଲେଖା ହେଇଛେ। କାଁ ବୋଲି? ଆରେ ଯେ ପର ଦାରା କରେ ନାହିଁ, ଆଜ୍ଞା, ତାହାର ମୁକ୍ତି ଅବା କାହିଁ? ଯେ ପର ଦାରା କରେ ନାହିଁ, ତାହାର ମୁକ୍ତି ଅବା କାହିଁ? ତାହାର ମୁକ୍ତି ଅବା କାହିଁ? ହଏ, ହଏ। ସେଥିଲାଗି ତ କୃଷ୍ଣ ଦିନେ ପର ଦାରା କାମ କରିଥିଲେ। ଆଗ ଶୁଣ ହେ ନାଗର, ତମର ପ୍ରଶ୍ନର ଉତ୍ତର ତରାଗେ ଦେଉଛେ କହି। ଆଗ କୃଷ୍ଣଙ୍କର ସୁଯଡ଼ିଏ କୁମର, ଜନ୍ମ କରିଥିଲି ମୁହିଁ ଗୋ ନାଗର, ଜନ୍ମ କରିଥିଲି ମୁହିଁ। ହେବୁ। ଆମେ ତ ଡଣ୍ କରୁଛୁଁ, ପ୍ରାୟ ଲୋକ୍ ଦେଖୁଛୁଁ। ହଁ। ସେ ଛତର ବୈରାଗ ଆନଲା ବେଲେ ପହେଲା ଶିବ ପାର୍ବତୀ ବାହାରସନ୍। ଶିବ ପାର୍ବତୀ ବାହାରଲେ ତାକର ଯୁଡ଼େ ପିଲା କାର୍ତ୍ତିକ ଗଣେଶର ବାହାରସନ୍। ହଁ, ବାହାରସନ୍। କାଁ ପିସନ୍? ଗୁରସ୍ ପିସବେ। ହଁ, ଗୁରସ୍ ପିଇମୁ। ତେହେରୁ ଶୁନ୍, ଆମେ ତ ଇନ ସବୁ ରାଧା କୃଷ୍ଣ ଦୂତୀ ଠେଠେଲ ବାହାରୁଛୁ। ହଁ। ତମେ ତ ରାଧା କୃଷ୍ଣ ବାହାରୁଛ। ହଁ। ଯଦି କୃଷ୍ଣର ଆଡ଼ୁ ଯୁଡ଼େ ପିଲା ଜନମ କରିଛୁ, ହଁ। ତୋର ପିଲାମାନେ ଇ ଡଣ୍ ଥି କାଁ ରୋଲ କରୁଛନ୍ ଟିକେ ଦେଖା। ମୁଇଁ ଦେଖସି ଟିକେ। ଢୁଲିଆ ମାମୁ, ସେ ଛୁଆମାନକୁ ଆନିକରି ଏଇଛେଁ ଯେ ଦେଖାମି ଗୋ। ନାଇଁ, ନାଇଁ। କେତେବେଲେ ରାଧା ଛୁଆ ଜନ୍ମ କରିଥିଲେ? ଆଗ ଦିନେ ମାଧବୀ ସେ ଲତା ବନରେ, ଏ ମା ଦିନେ ମାଧବୀ ଗୋ ଲତା ବନରେ। ଆଗ ଦିନେ ମାଧବୀ ସେ ଲତା ବନରେ, ମୋର୍ ମିଲନ କାଳରେ, ଆରେ ଯୋଡ଼ିଏ କୁମର ମୋର୍ ଜନ୍ମ ହୋଇଥିଲେ। ସେହି କୃଷ୍ଣଙ୍କର ଅଂଶରେ ଗୋ ନାଗର, ତାଙ୍କୁ ଧଇଲି କୋଳରେ। ଆଗ ଦିନେ ପାବଛ ପରି କରିବାରୁ ମତେ ଦୁଚାରୁଣୀ କରିଲେ ନାହିଁ। ସେ ଛୁଆମାନଙ୍କର ନାଁ କାଣା ଥିଲା ଜାଣିଛ? ଆରେ ସେ ସୁତର ନାମ ପ୍ରବୀଣ ପ୍ରବର। ହଏ, ହଏ। ମତେ ଶ୍ରୀକୃଷ୍ଣ ତ ଦେଇଥିଲେ ପ୍ରକୃତି ଗୁଣରେ ତାଙ୍କୁ ସୁହାରିଣ। ଆଗ ପ୍ରକୃତି ଗୁଣରେ ତାଙ୍କୁ ସୁହାରିଣ। ଏ କଥାକୁ ଭୁଲି ଗଲେ ଗୋ ନାଗର, ଏ କଥାକୁ ଭୁଲି ଗଲେ। ଆଗ ଦିନେ ପାବଛ ପାରି କରିବାରୁ ମତେ ଦୁଚାରୁଣୀ କରିଲେ ନାହିଁ। ଏ ମା ଦିନେ ପାବଛ ପାରି କରିବାରୁ ମତେ ଦୁଚାରୁଣୀ କରିଲେ ନାହିଁ। କପଟିଆ ହରି କପଟ ରଚିଲେ, ଇ କପଟିଆ କାହ୍ନୁ କପଟ ରଚିଲେ। ତମେ ରାମାନନ୍ଦୀ ଦେଖ ଯାଇ ଚନ୍ଦ୍ରସେନା ଭିନ୍ନ କହି। ଏ ବୁହେନ୍, ଆଜି ସଭାର ବାପା ମା ମାନଙ୍କର ଠାନେ ତମର ଦାଦା ଆମର ନାରୀ ମାନଙ୍କର ଇଜ୍ଜତ ନେବା ଲାଗି ଚାହିଁଛନ୍। ଆମର ମାଇକିନା ମାନଙ୍କର। ଏ ବୁହେନ୍, ଯେ ଖାଲି ମେହେଜି ମାନେ ଖାଲି ଛୁଆ ଜନ୍ମ କରିଥିଲେ ବୁଲଛ କେ ବୁହେନ୍? ଏ ମା, କିଏ ସେ କରିଥିଲା? ଇ ମୁନୁଷ ପିଲା ମାନେ ବି ଛୁଆ ଜନ୍ମ କରିଥିଲେ, ଲାଜ କେନ୍ତା ନି ଲାଗଲା ପଚର? ଏ ମା, ମୁନୁଷ ପିଲା ବି ପିଲା ଛୁଆ ଜନ୍ମ କରିଛନ୍ କେ? ହଁ। ଆବୋ, ତୁଇ ଛୁଆ ଜନ୍ମ କରିଛୁ କେ? ତୋର ବୁଆ କରିଛେ, ତୁଇ ଛୁଆ ଜନ୍ମ କରିଛୁ କେ? ଛୁଆ ଜନ୍ମ କରିଛନ୍, ପୁରୁଷ ପିଲା ବୋଲଛନ୍। ଆରେ ମୁନୁଷ ପିଲା ଛୁଆ ଜନ୍ମ କଲେ ମେହେଜି ବିହା ହେତେ ରେ ପୁଅ। ଆଗ, ପ୍ରକୃତିରେ ଖାଲି ନାରୀ ମାନେ ଛୁଆ ଜନ୍ମ କରିଛନ୍ ବୋଲଛ, ଇ ପୁରୁଷ ମାନେ ବି ଛୁଆ ଜନ୍ମ କରିଛନ୍। ହଁ, ଗୁଟେ କଥା ହେସି ବୋଲଛ। ହଁ, କୁକୁର ଚାବି ଦେଲେ ମୁନୁଷ ପିଲାକେ ବି ଛୁଆ ହେସି। କୁକୁର ଛୁଆ ହେସି ବୋଲଛ। ଆଜି ଭଗବାନ ସଭାରେ ମୁଇଁ ତମକୁ କୁକୁର ମାକର କଥା ନି ପଚରାଇ। ଏ ବୁହେନ୍, କିଏ ଜନ୍ମ କରିଥିଲେ ଜାଣିଛ? ଆରେ ତ୍ରେତୟା, ଆଜି ତ୍ରେତୟା ଯୁଗର କଥା ମଧ୍ୟ କିଏ ତମର ଦାଦା ପରେ ହନୁମାନ ହେଇଥିଲେ। ନାଇଁ, କିଛି ନାଇଁ, ଚଲସି, ଚଲସି, ଏଟା ଜୋଟ ଖାସି। ଜୋଟ ଖାସି ଗୋ ଏଟା। ଯେ ତ୍ରେତୟା ଯୁଗରେ ମଧ୍ୟ ମୁନୁଷ ପିଲା କିଏ ହେଇକରି ଛୁଆ ଜନ୍ମ କରିଥିଲେ? ମା, କିଏ ଲୋ? ଆଗୋ ତ୍ରେତୟା ଯୁଗର କେତେ ବେଳରେ, ଏ ମା ତ୍ରେତୟା ଯୁଗର କେତେ ବେଳରେ ତମର ପ୍ରଭୁ ଶୋଇଥିଲେ ତାଙ୍କର ଗୋ ଶାଶୁ କୂଳରେ। ହଏ। ଆଗୋ ତମର ପ୍ରଭୁ ଶୋଇଥିଲେ ତାଙ୍କ ଶାଶୁ କୂଳରେ। ଇ ଚନ୍ଦ୍ରସେନାଙ୍କର ପ୍ରଭୁ କିଏ? ହଏ। ତାଙ୍କର ଶାଶୁର କୂଲେ ଶୋଇକରି ଜନ୍ମ କରିଥିଲେ। ହଏ। ଏ ମା ତ୍ରେତୟା ଯୁଗର କେତେ ବେଳରେ ତମର ପ୍ରଭୁ ଶୋଇଥିଲେ ଗୋ ତାଙ୍କର ଶାଶୁ କୂଳରେ। ତାଙ୍କର ଶାଶୁ କୂଲେ ଶୋଇ କାହାକୁ ଜନ୍ମ କରିଲେ ମାଧଇ? ତାଙ୍କର ଶାଶୁ କୂଲେ ଶୋଇ ଜନ୍ମ କାହାକୁ କରିଲେ ମାଧଇ? ଏ କଥା କହ ବୁଝାଇ ସତୀ ଘଟିଆ, ଶୁଣିବେ ମୋର ବାପ ଭାଇ। ରାମଚନ୍ଦ୍ର। ପ୍ରଭୁ। ତମ ରାମଚନ୍ଦ୍ର ମହାପ୍ରଭୁ ତାଙ୍କର ଶାଶର କୁଲେ ଶୋଇକରି କାହାକୁ ଜନ୍ମ କରିଥିଲେ? ହଏ। ଇ କଥା କହେବେ ତ କହେବେ, ତମ ନାହେଲେ ସାଇଡ୍ କର ଖଟ ଦୁଆର। ଦେଖ, ଦେଖ, ତାର କଥା ଶୁନ ରେ ବାବୁ। ହଁ। ତ୍ରେତୟା ଯୁଗର କେତେ ବେଲରେ ତମର ପ୍ରଭୁ ଶୋଇଥିଲେ ତାଙ୍କର ଶାଶୁ କୁଲରେ? ହଁ। ଇଟାକେ ପଚରାତ ରେ, ହେଟାକେ, ଇଟାକେ ଟିକେ ଲାଜ ଲାଗବାର କଥା। ହଏ, ହଏ। ତ୍ରେତୟା କାଣା ହେଇଥିଲୁ ବଲ? ଆଗୋ, ତୁମେ ତ୍ରେତୟା କାଣା ହେଇଥିଲ? ଆମେ ତ୍ରେତୟା ଯୁଗରେ ସୀତା ରୂପରେ ଆମେ ଜନ୍ମ ହେଇଥିନି। ବା, ସୀତା ହେଇଥିବେ ପ୍ରଭୁ। କେନୁ ଜନ୍ମ ହେଇଥିଲୁ ବଲ? କେନୁ ଜନ୍ମ ହେଇଥିଲ? ଇ ଭୂମିରୁ ଜନ୍ମ ହେଇଥିନି। ତୋର ମା କିଏ ବଲ? ତୋର ମା କିଏ? ମୋର ମା ହଉଛେ ଧରତ୍ରୀ ମାତା। ଯେତେବେଲେ 14 ବରଷ ରାମ ବନବାସ ଗଲେ, ଘରୁ ପଲଙ୍କ ଧରିଥିଲେ ଭାଇ। ଇଟା ତ ତାର ସାଥ। ହଏ। ଇ ଭୂମି ଶଯ୍ୟା ତ ସବୁବେଲେ କରିଛନ୍। ହଁ, ହଁ। ରାମଚନ୍ଦ୍ର ଇ ଭୂମି ଶଯ୍ୟା। ମତେ ଧୁନେଇ ଦେଖୁଛେ, ହଁ, ହଁ। ତ୍ରେତୟା ଯୁଗର କେତେ ବେଲରେ ତମର ପ୍ରଭୁ ଶୋଇଥିଲେ ତାଙ୍କର ଶାଶୁ କୁଲରେ। ଆଚ୍ଛା, ଇ ଭୂମିରେ ଶଯ୍ୟା କରି ରାମଚନ୍ଦ୍ର ମହାପ୍ରଭୁ କାହାକୁ ଜନ୍ମ କରିଥିଲେ କହ? କାହାକେ ଜନ୍ମ କରିଥିଲେ ଶୁନବୁ? କହ। ଆଗୋ ରାବଣ ବଧିଣ ରାମ ରୂପେ ପୁନ, ହଁ। ପ୍ରଭୁ ବୈକୁଣ୍ଠକୁ ଗଲେ। ଆହା, ପ୍ରଭୁ ବୈକୁଣ୍ଠକୁ ଗଲେ। ବ୍ରହ୍ମହତ୍ୟା ଦୋଷ ବଇଲେ ତ୍ରିଦୋଷ। ସଭା ମଧ୍ୟକୁ ନ ନେଲେ। ଆହା, ସଭା ମଧ୍ୟକୁ ନ ନେଲେ। ତାଳେ ଗଲା ମୂଷା ମୁଁ ବଇଲି, ତାଳେ ତାଳେ ଗଲା ମୂଷା। ବୁଢ଼ୀ ମାହାଜିକେ ଢୋଲିଆ କୁଟାରେ ମାରୁଛେ ମୁଲୁକି ହସା। ଆଗୋ ପ୍ରଭୁ କୋପ ହୋଇ ଝାଲ ଗଲା ବହି ଗୋ, ଇ ଝାଲରୁ ଜନ୍ମେ ରାକ୍ଷସ। ଆହା, ଝାଲରୁ ଜନ୍ମେ ରାକ୍ଷସ। କପାଲରୁ ପ୍ରଭୁ ତାହା ଫିଙ୍ଗି ଦେଲେ, ବଇଲେ ଦହ ତ୍ରିଦୋଷ। ଆହା, ବଇଲେ ଦହ ତ୍ରିଦୋଷ। ରାମ ଯେତେବେଲେ ରାବଣକେ ମାରିଦେଲେ, ମାରିଥିଲେ। ଆର୍ ଇ ଦେହ ଧରିକରି ବୈକୁଣ୍ଠପୁରକେ ଗଲେ। ଯେ କାଣା ହେଇଥିଲା? ଇଟା ଯେନ୍ତା ଆମର ମାନବ ସଭା ବଇଛନ୍। ବସିଛନ୍। ବୈକୁଣ୍ଠପୁରରେ ଏନ୍ତା ଦେବତା ସଭା ବସିଥିଲେ। ଆଚ୍ଛା। ଦେବତାମାନେ ବୋଇଲେ ରାମକେ, ତମେ ତ ରାବଣ ବ୍ରାହ୍ମଣ ପୁତ୍ରକେ ମାରିକରି ଆଇଛ। ତମର ଦେହରେ ତମର ଦେହ ବ୍ରହ୍ମ ପାତକ ଅଛେ। ଆମର ସଭାରେ ତମେ ବସବାର ଲାଗି ଯୋଗ୍ୟତା ନାଇଁ ସେ ବୋଇଲେ ଆର୍ ରାମକେ ଘଉଡ଼ି ଦେଲେ। ଯେତେବେଲେ ରାମଚନ୍ଦ୍ରଙ୍କୁ ଘଉଡ଼ି ଦେଲେ, କାଣା ହେଲା? ରାମ ଟିକେ ରାଗ ହେଇଗଲେ। ଆଚ୍ଛା, କାଏଁଥି ଲାଗି? କୋପ ହେଇଗଲେ, ଯେତେ କୋପାନଳ ହେଇଗଲେ, ଝାଲଟା ଘମ ଘମ ବାହାରି ଆଇଲା। ଆଚ୍ଛା। ଏନ୍ତା କପାରୁ ଝାଲ ଟିକେ ପୁଛଲେ, ଆର୍ ଏନ୍ତା ଫିକି ଦେଲା କ୍ଷଣି ଗୁଟେ ରାକ୍ଷସଟେ ଜନ୍ମ ହେଲା। ଇଏ ମା, ସେଟା କାଁ ରାକ୍ଷସ ଜନ୍ମ ହେଇଥିଲା? ରାମ କାହାକେ ଜନ୍ମ କରିଥିଲେ ବୋଲିଥିଲୁ? ହଁ। ଏନ୍ତା ମେହାଜି ମାନଙ୍କର ଭଲିଆ ଏନ୍ତା ବସିକରି ନି ଜନ୍ମ କରି। ରାମଙ୍କର ଝାରରୁ ଜନ୍ମ ହେଇଥିଲା। ଆଚ୍ଛା, କେନ୍ତା କରି କାହାକେ ଜନ୍ମ କରିଥିଲେ, ସେଟା ରାକ୍ଷସଟା କିଏ? ରାକ୍ଷସ କିଏ ଯେ ତାର ନାଁ ଶୁନବୁ? ହଁ। ଆଗୋ ପ୍ରଭୁ କୋପ ହୋଇ ଝାଲ ଗଲା ବହି ଗୋ, ଝାଲରୁ ଜନ୍ମେ ରାକ୍ଷସ। ଆହା, ଝାଲରୁ ଜନ୍ମେ ରାକ୍ଷସ। କପାଲରୁ ପ୍ରଭୁ ତାହା ଫିଙ୍ଗି ଦେଲେ। ବଇଲେ ଦହ ତ୍ରିଦୋଷ। ଆହା, ବଇଲେ ଦହ ତ୍ରିଦୋଷ। ଆମର କୋପାତ୍ମା ଦେବଙ୍କୁ ଦହିବୁ, ମତେ ଦେଖି ହେବୁ ଶାନ୍ତ। ଆହା, ମତେ ଦେଖି ହେବୁ ଶାନ୍ତ। ତୋହର ଆୟୁଷ ଶେଷ ନ ହେବା ଯାଏ ଦେଖା ନ ଦେବି ଅବଶ୍ୟ। ଆହା, ଦେଖା ନ ଦେବି ଅବଶ୍ୟ। ବ୍ରହ୍ମ ରାକ୍ଷସକେ କାଁ ବୋଲି କହିଥିଲେ? ଆରେ ବାବୁ, ମୁଇଁ ଯେଦିନ ଦେବତାମାନେ ମତେ ଅପମାନ ଦେଇକରି ତଡ଼ି ଦେଇଥିଲେ, ତଡ଼ି ଦେଇଥିଲେ। ଯା ଦେବତାମାନକେ ଦଳନ କର। ଆଚ୍ଛା। ଖା ବଇଲା। ଯେତେବେଲେ ଦଳନ କର ବୋଇଲେ ସେ ରାକ୍ଷସ ମୁକ୍ତି ପଥ ମାଗିଛେ। ସତେ? ଯେ ମୋର ମୁକ୍ତି ପଥ କେତେବେଲେ ଅଛେ ବୋଲଛେ। ସେମାନେ କହିଛନ୍ ଯେ ଯେନ୍ ଦିନେ ମତେ ଭେଟବୁ, ସେଦିନେ ତୋର ମୁକ୍ତି ପଥ ଅଛେ। ଆଚ୍ଛା। ମତେ ଦେଖି ହେବୁ ଶାନ୍ତ, ତୋହର ଆୟୁଷ ଶେଷ ନ ହେବା ଏ ଦେଖା ନ ହେବେ ଅବଶ୍ୟ। ଆଚ୍ଛା, ଭଗବାନ କେନ ଯାଇକରି ଲୁକିଥିଲେ ମଧ୍ୟ? ଆରେ ମଥୁରାରେ କୃଷ୍ଣ କରିଥିଲେ ବାସ ଗୋ, କଂସ ନ ବଞ୍ଚନ୍ତି ପ୍ରାଣେ। ହଁ। ଆହା, କଂସ ନ ପ୍ରାଣେ। ଶୁନ, ଶୁନ ଟିକେ, ଲାଷ୍ଟ ପଦକେ ପଲେଇ ଆଲା, ଟିକେ ମଝିରେ ଗୁଟେ ପଦ ରହିଗଲା। ଭଗବାନ କାଁ କଲେ ଯେ ସେତାକେ ରାକ୍ଷସ ଜନ୍ମ ଦେଇଛେ। ବେଶ। ରାକ୍ଷସ ବୋଇଲା, ପ୍ରଭୁ, ମୋର ମୁକ୍ତି ପଥ କେତେବେଲେ ଅଛେ? ଇହାଦେ ତୋର ମୁକ୍ତି ପଥ ନାଇଁ ସେ। ମତେ ଦେଖିଲେ ଯେ। ଦ୍ୱାପର ଯୁଗରେ ତୁଇ କଂସ ହେଇଥିବୁ। ହଁ। ସେତେବେଲେ ମୁଇଁ କୃଷ୍ଣ ହେଇଥିମି। ମତେ ଦେଖିଲେ ତୋର ମରଣ ଅଛେ। ନାଇଁ ହେଲେ ମରଣ ନାଇଁ। ମରଣ ନାଇଁ ନ। ଆଚ୍ଛା, ଆଚ୍ଛା। ସେଥିର୍ ଲାଗି କାଁ କରିଥିଲେ ଦିନେ ଭଗବାନ? ଯାଇକରି ଗୋପପୁରରେ ରହିଥିଲେ। ଦେବତା ମାନକେ ଭଲ କରି ଦଳନ କରୁ ବୋଇଲେ, ଆର୍ ଯାଇକରି ଗୋପପୁରରେ ରହିଥିଲେ। ଲୋକ କହେସନ୍ ଯେ କଂସ ଡରେ ଯାଇଥିଲେ। କଂସ ଡରେ ନାଇଁ ଯାଇ। ହଁ, ହଁ। ଯାସି କେତେ ଦିନ ଗୋପପୁରରେ ରହି ଯାସି, ଯେ ଦେବତା ମାନକେ ପ୍ରତିଶୋଧ ଟିକେ ନଉ ଆର୍ ଦେଖା ଦେମି। ତାପରେ ଦେଖା ଦେମି ବୋଲିଥିଲେ। ଆରେ ମୋର କୋପାତ୍ମା ଦେବଙ୍କୁ ଦହିବୁ, ମତେ ଦେଖି ହେବୁ ଶାନ୍ତ। ଆହା, ମତେ ଦେଖି ହେବୁ ଶାନ୍ତ। ଶାନ୍ତ। ତୋର ଆୟୁଷ ଶେଷ ଶେଷ ନ ହେବା ଯେ ଦେଖା ନ ଦେବି ଅବଶ୍ୟ। ମୁଇଁ ତ ଦେଖା ନ ଦେବି ଅବଶ୍ୟ। କହିଲେ ମୋ ଭେଟ ଛାଡ଼ିବ ଏ ଘଟ, ଏମନ୍ତ ଯେ ଆଜ୍ଞା ଦେଲେ। ଆହା, ଏମନ୍ତ ଯେ ଆଜ୍ଞା ଦେଲେ। ସେହି ବାକ୍ୟ ଘେନି ପ୍ରଭୁ ଚକ୍ରପାଣି ଗୋପରେ ଲୁଚି ରହିଲେ। ଆହା, ଗୋପରେ ଲୁଚି ରହିଲେ। ମଥୁରାରେ କୃଷ୍ଣ କରିଥିଲେ ବାସ ଗୋ, କଂସ ନ ବଞ୍ଚନ୍ତି ପ୍ରାଣେ। ଆହା, କଂସ ନ ବଞ୍ଚନ୍ତି ପ୍ରାଣେ। ଶ୍ରୀ ପ୍ରଭୁ ଚରଣେ ଶରଣ ପଶୁଛି ଦୀନ ନିଧି ଗୀତେ ଭଣେ। ଆହା, ଦୀନ ନିଧି ଗୀତେ ଭଣେ। ଏ ବାବୁ ଢୁଲିଆ, ମୋର୍ ରାମଚନ୍ଦ୍ର ପ୍ରଭୁ ପିଲା ଗୁଟେ ଜନମ କଲେ ବୋଲିକରି ମତେ କେତେ ଅଖ୍ୟାସ କରୁଥିଲା ଯେ ହେତାକେ ଯା ପଚରାବୁ ତ ଦୁଇ ଯେ ତାର୍ ରାମଚନ୍ଦ୍ର ପ୍ରଭୁ ପିଲାଟେ ଜନମ କଲେ ଯେ ତ କିଛି ନି ହେଲା। ତୁଇ କେନ୍ତା ହେଲା ଇ ତୋର୍ ବୁଆର୍ ସାଙ୍ଗେ ଉଦଲିଆ ପଲେଇଥିଲୁ ବଲ୍ ତ? ଆଗୋ। କାଣା ଗୋ? ତୁମର ବୁଆର ସାଙ୍ଗେ କେନ୍ତା ଉଦଲିଆ ପଲେଇଥିଲ ତମେ? ହେ ଗୋ, ନିଜର ବାପା ସାଙ୍ଗେ ନିଜର ଟୁକେଲ କେନ ଜଗତରେ ଉଦଲିଆ ଯାଇଛେ ଯେ ଆଜି ସଭାରେ ତମେ ଭଗବାନ ସଭାରେ କହୁଛ? ହେ, କାଣା କହୁଛ ବାବୁ? କେଭେ ଯାଇଥିଲେ ବଲବ ଯ ତ? କେଭେ ବୋ? ହେ, ଯେହେତୁ ମତେ ତ୍ରେତୟା ଯୁଗର କଥା ପଚରୁଛେ, ମୁଇଁ ତ୍ରେତୟା ଯୁଗର କଥା ପଚରୁଛେ। ହଁ, ହଁ। ଇ ଦ୍ୱାପର ଯୁଗକେ ମୁଇଁ ନି ଆବାର୍ ତେ। ହଁ, ହଁ। ଦ୍ୱାପର ଯୁଗକେ ଆଇଲେ ଦୁସରା ହେଇଯିବା। ହଁ, ହଁ। ତ୍ରେତୟା ଯୁଗ ତୁଇ କାଣା ହେଇଥିଲୁ ବଲ୍? ହେ ଗୋ, ଆଜି ସଭାର ସବୁ ବନ୍ଧୁମାନଙ୍କୁ ମୁଁ ତ କହୁଛେ ଯେ ତ୍ରେତୟା ଯୁଗରେ ସୀତା ରୂପରେ ଜନ୍ମ ହେଇଥିନି। ସୀତା ହେଇଥିଲୁ? ହଁ। ତୋର ବୁଆ କିଏ ଥିଲା? ମୋର ବାପା ଥିଲେ ଜନକ ରାଜା। ତତେ ନଙ୍ଗଲ ଜୁତିକରି ପାଇଥିଲା? ହଁ। ଏନ୍ତା ଲୋକ୍ ଯଦି ନଙ୍ଗଲ ଜୁତିକରି ପିଲା ଛୁଆ ପାଏତେ, ଆଜକାଲ ଆର୍ ମେହାଜି ବିହା ନି ହେତେ। କାଁ ହେଲା ଯେ? ଚାଲ ନଙ୍ଗଲ ଧରି ଯିମା ବୋଲତେ। ଝେକାଝେକ୍ ପିଲା ଟୁକେଲ ମିଲୁଛନ୍ ବୋଲତେ। ତୋର ବୁଆ ଜନକ ରାଜା ନା? ଆର୍ କିଏ ସେ? ତୋର ବୁଆ ଜନକ ରାଜା ନି ସେ। ତୋର ବୁଆ ହଉଛେ ରାବଣ। ମୋର ବାପା ରାବଣ? ହଁ। ଦେଖ ଗୋ, ଇ କଥା ଶୁନ। ଆରେ ମନେ ବିଶ୍ୱାସ ସକବେ ନାହିଁ ମୋର, ମନେ ବିଶ୍ୱାସ ସକବେ ନାହିଁ ମୋର। ଆଚ୍ଛା। ତୁ ରାବଣ ଝିଅ କହ ଏଥର, ତୁ ରାବଣ ଝିଅ କହ ଏଥର, ଝିଅକୁ କିପରି ବାପ ଯେ ହରିଲା ଗୋ ପ୍ରେମଶିଳା। ଏ କଥା ତ ବିଡ଼ମ୍ବନ ମାୟା ବରିହେନ୍, ତୁଇ ବୁଝାଇ କହ ବହନ। ଢୁଲିଆ ମାମୁ, ସେମାନେ କହୁଛନ୍ ଯେ ତୋର ବାପା ହଉଛେ ରାବଣ। ବୋଲେ ତତେ କାହିଁକି ଚୁରେଇ ନେଇଥିଲା ଯେ? ଢୁଲିଆ ମାମୁ, ହଁ। ହେଥିଲାଗି କଥାରେ ଅଛେ ଯେ ଚୁକୁଲୁନ ରେ ଚୁକୁଲୁନ, ତେଲି ଘର ତେଲ ମାଖଲୁନ, ମନ୍ତ୍ରୀ ବଏଲା ଝୁଟା। ହଁ। ଚୁକୁଲୁନ ରେ ଚୁକୁଲୁନ, ତେଲି ଘର ତେଲ ମାଖଲୁନ, ମନ୍ତ୍ରୀ ବଏଲା ଝୁଟା। ଢବା ମହଲ ଗଢ଼ବା ଲାଗି ଚଟିଆ ଗଢ଼ୁଛେ ଏଇଟା। ସିଂକେ ମାରମି ସୁଖ ରହମି ମନେ ଭାବୁଛେ ସଂସା। ସିଂକେ ମାରମି ସୁଖ ରହମି ମନେ ଭାବୁଛେ ସଂସା। ବିଲେ ସାଙ୍ଗେ ଯୁଦ୍ଧ କରବା ଲାଗି ଧୁମ୍ ଧୁରଛେ ମୂଷା। ଇ ମୂଷା। ନେ ତମର ଦାଦାଙ୍କୁ ନି କହେବା। ଚୁକୁଲୁନ ରେ ଚୁକୁଲୁନ, ତେଲି ଘର ତେଲ ମାଖଲୁନ, ମନ୍ତ୍ରୀ ବୋଲଛେ ପରେ ଝୁଟା। ଶୁନ୍, ସେ କହୁଛେ, ଇ ଚଟିଆ ଗଢ଼ିଛେ, ସେ ଇଟା ବୋଲଛେ। ମୁଇଁ ଚଟିଆ କେଁ? ଚଟିଆର ପାବାର ଜାନିଛୁ କି ନି ତୁଇ? ମା, କାଁ ପାବାର? ଚଟିଆକେ ଭଲ୍ କରି ଦେଖବୁ, ନିଘା କରବୁ। ସେ ଧାନ ଖାଏସି, ଦେଖବୁ ନୁ। ଆରେ ଆମ ଠାନେ ନାଇଁ ହେବୁ କଟି ରେ ବୁରଲଟି, ଆମ ଠାନେ ନାଇଁ ହେବୁ କଟି। ଆରେ ଆମ ଠାନେ ନାଇଁ ହେବୁ କଟି ରେ ବୁରଲଟି, ଆମ ଠାନେ ନାଇଁ ହେବୁ କଟି। ଆରେ ଆମେ ଇଚ୍ଛା କରିଦେଲେ, ଆମେ ଇଚ୍ଛା କରିଦେଲେ, ଆମେ ଇଚ୍ଛା କରିଦେଲେ, ଆରେ ଆମେ ଇଚ୍ଛା କରିଦେଲେ କରିଦେମୁ କୁରକୁଟି ରେ ବୁରଲଟି। ଆମ ଠାନେ ନାଇଁ ହେବୁ କଟି, ତୁଇ ଆମ ଠାନେ ନାଇଁ ହେବୁ କଟି। ଦେଖ। ଲେଡଉଛନ୍। ହେତାର ଉଧାର ଲାଗମା ଭାଲ ଯେ। ଆରେ ତୁଇ ଗଲେ ଡାଲେ ଡାଲେ ଯିମି ମୁଇଁ ପତରେ ରେ। କାଣା? ଏ ବାଛୁଆକେ ନେଣ୍ଡା ନ ପୁଆଲେ, ସିଂ ପିଲାକେ ନାଇଁ ବାନ ଗୁହାଲେ। ବୁକା ପିଲାକେ ନେଇ ଭୁର୍ତା ନ ଡାଲେ। ଆବୋ, ଇଟା କାଁ ସୋର୍ ଗାଉଛୁ ବୋ ତୁଇ? କାଁ ସୋର୍? ହଏ, କାଁ ସୋର୍ ଗାଲୁ ଇଟା? ଇଟା ହଉଛେ ତାନ ହଉଛେ ଝୁମେର୍। ଝୁମେର୍? ହଏ। ବୋଲେ ନାଚି ଟିକେ ହଉ? ତୋର ବୁଆ ଟିକେ ହଉ, ନାଚି ଟିକେ ହଉ, ମାଛକ ଦିଟା ଆନ୍। ନାଚି ଦେଖ। ମୁଇଁ ନି ପାବାର୍ ଗୁଟେ ତୋତେ କେନ ପାଇବି? ନାଚି ଟିକେ ହଉ। ଇତି ନାଚି ହେ ମାଛା ପିଲେ ଯା ହେସି। ନି ହେଲେ ନି ହୁଏ। ଆମର କମିଟି ଆଜ୍ଞା ମାନକୁ ମାଛା ମଗେଇ ଦେମୁ ବୋଲେ ଝୁମେର୍ ର ନାଚି ଟିକେ ନାଚ। ହଉ ଟିକେ। ନାଚମି। ହଁ। ଦେଖ। ଆରେ ତୁଇ ଗଲେ ଡାଲେ ଡାଲେ ଯିମି ମୁଇଁ ପଥରେ। ବାଛୁଆକେ ନିଡା ସିଙ୍ଗିଲାକେ ଗୁହାଲି। ବୁକା ପିଲାକେ ନିଭୁତା ନ ଡାଲେ। ତୁଇ ଗଲେ ଡାଲେ ଡାଲେ ଯିମି ମୁଇଁ ପଥରେ। ବାଛୁଆକେ ନିଡା ଗୁହାଲି। ସିଙ୍ଗିଲାକେ ନିଡା ଗୁହାଲି। ଇ ବୁକା ପିଲାକେ ନିଭୁତା। କାଣା ଖାଟୁଛୁ ବୋ? ନାଚି ନାଚ ବୋଲୁଛେ ମୋର୍। ଆଗ, ସେମାନେ କରବୁ ରେ? ବୁଢ଼ାକେ ଦେଖ, 63 ବର୍ଷ। ତାର ମାନେ 1959 ର ଜନମ ହିସାବ। ସେମାନେ କହୁଛନ୍ ଯେ, ତୁଇ ଗଲେ ଡାଲେ ଡାଲେ ଯିମି ମୁଇଁ ପତରରେ, ଆର୍ ବାଘଛୁଆକେ ନିମଟା ନ ପୁଆଲେ। ଏଇଟା ପରେ ବାଘଛୁଆ। ସେତେବେଲେ ବକୁଥିଲା, ଏନ୍ତା ଧରତୀ ମାତାକେ ଛିଡ଼େଇ ଦଉଥିଲି। ଆବ ଭାତ ଖାତି, ଭାତ ଖାସୁ ସାଧନା। ନାଇଁ, ଭାତ ଖାଉଛେ, ଖାଇବାରଟା। ସାଧନା ପରେ ପୁଛଲୁ। ବେଲେ ବେଲେ ରୁଟି ଖାଉଛେ ଆମର ତ। କମ୍ କମ୍ ଯାଉଛେ, ନି କେଁ? ଢୁଲିଆ ମାମୁଁ, ଯେ ସେହି ଚନ୍ଦ୍ରସେନା କହୁଛନ୍ ଯେ ସୀତାଙ୍କୁ ରାବଣ କାହିଁକି ଚୁରେଇ ନେଲା? ତାଙ୍କର ଝିଅ ସୀତା ବୋଲଛନ୍। ନାଇଁ, ସେ ରାବଣଙ୍କର ଝିଅ ସୀତା ନୁହେଁ। ଆରେ ହେଇଥିବା, ଦେଖ, ମୁଇଁ ତ ତାର ପ୍ଲାନ ଗଢ଼ିଛେଁ। ନାଇଁ, ନାଇଁ, ମୋର୍ ବାପା ତ ରାବଣ ନି ସେ ବୋଲଛେ ମୁଇଁ। ହଏ, କେନ୍ତା କରି ହେଇଛେ ଯେ ମୁଇଁ ବତାମି କହ। ସୀତା କେନୁ ଜନ୍ମ ହେଇଥିଲେ? ହଁ। ସୀତା ଇ ଭୂମିରୁ ଜନ୍ମ ନି ହେଇ। ହଁ। ସୀତା ଯେ କି ମନ୍ଦୋଦରୀଙ୍କର ଗର୍ଭରୁ ଜନ୍ମ ହେଇଥିଲେ। ମନ୍ଦୋଦରୀ ଗର୍ଭରୁ ଯଦି ଜନ୍ମ ହେଲା, ରାବଣର କନିଆ କିଏ? ମନ୍ଦୋଦରୀ। ମନ୍ଦୋଦରୀ? ହଁ। ବୋଇଲେ ରାବଣର ଝି ବଲମି ଲିଏ, ହେ ମନ୍ଦୋଦରୀ କେନୁ ବହୁତ ଦୁଃଖ କଲା ଯେ ମୁଇଁ ନି ଜାନି ସେଟା। ଠାକୁରେ ଦେଇଥିବେ ହେନ୍ତା ହେଲେ। ନାଇଁ, ନାଇଁ। ଏ ମା, ଶୁଣି ରାଧିକା ଦିଅନ୍ତି ଉତ୍ତର, ଆଜି ଶୁଣି ରାଧିକା ଦିଅନ୍ତି ଉତ୍ତର, ବେଦମତୀ କନ୍ୟା ଗୋ ନାମ ମୋହର, ଆଗୋ ବେଦମତୀ କନ୍ୟା ନାମ ମୋହର। ମୋ ରୂପ ଗୁଣ ଦେଖି ସେ ମୂଢ଼ ରାବଣ, ମଦନ ଉନ୍ମତ୍ତ ହେଲା ତାର ମନ। ଆଗୋ ମଦନ ଉନ୍ମତ୍ତ ହେଲା ତାର ମନ। ହେଲେ ମୁଇଁ ଜାନି ନ ତାର ଭାବ, ଆରେ ଦେଲି ଅଭିଶାପ ସେ ହେଲେ ମୋର୍ ବାପ। ମୁଇଁ ତ ଦେଲି ଅଭିଶାପ ସେ ହେଲେ ମୋର୍ ବାପ। ଇ ଦେବୀ ଅଂଶ ସୁଲକ୍ଷଣୀ ଚନ୍ଦ୍ରସେନା, ଏ କଥାକୁ ଥାଅ ଜାଣି। ଆଗୋ ସୀତା ହରଣ ରାବଣ ମରଣ, ଏ ମା ସୀତା ହରଣ ରାବଣ ମରଣ, ଦେବତାକୁ ଦେଲେ ବହୁତ କଷଣ। ଇ ଦେବତାକୁ ଦେଲେ ଗୋ ବହୁତ କଷଣ। ନାନା ଋଷିଙ୍କ ନାନା ମତ ହୋଇଛି। ହଏ, ହଏ। ଯାହାକୁ ଯେପରି ଦୃଶ୍ୟ ଦିଶୁଛି ଗୋ, ଶାସ୍ତ୍ରେ କରିଗଲେ ଲେଖା। ଆରେ ମହାଜ୍ଞାନୀବନ୍ତ ବିଶ୍ରବାର ସୁତ। ଦିନେ ମହାଜ୍ଞାନୀବନ୍ତ ବିଶ୍ରବାର ସୁତ। ମୋ ଲାଗି ତା କର୍ମ ବଙ୍କା ଚନ୍ଦ୍ରସେନା, ଧ୍ୱଂସ କଲି ସ୍ୱର୍ଣ୍ଣ ଲଙ୍କା। ଏ ବୁହେନ, ତମର ଦାଦା ତ କହୁଛନ୍ ଯେ ସୀତାଙ୍କୁ ରାବଣ କେନ୍ତା କରି ଚୁରେଇଥିଲା। ଚୁରେଇଥିଲା ବୋଲୁଛନ୍। ଆଗ ସୀତା ହରଣ ରାବଣ ମରଣ ଏ କଥାଟି ବଡ଼ ଗମ୍ୟ। ଏ ମା ସୀତା ହରଣ ରାବଣ ମରଣ ଏ କଥାଟି ବଡ଼ ଗମ୍ୟ। ଆରେ କେଉଁ ପୁରାଣରେ କଥା ରହିଛି? ହେଲେ କେଉଁ ପୁରାଣରେ କଥା ରହିଛି? ଆଜି ଦେବ ତହିଁର ପ୍ରମାଣ ଚନ୍ଦ୍ରସେନ, ଶୁଣିବେ ପଣ୍ଡିତ ଜନ। ରାବଣ ସୀତାଙ୍କୁ କାହିଁକି ଚୁରେଇ ନେଇଥିଲା? ଆର୍ କେନ୍ ପୁରାଣର କଥା? ଆଜି ତମେ ସଭାରେ ଟିକେ କହ। ତାହେଲେ ପୁରାଣ ନି ଜାନିକରି ତୁଇ ପଚରୁଛୁ ବୋଲଛୁ ମତେ ତ? ତାହେଲେ କେନ୍ ପୁରାଣର କଥା ଏ ଶୁନ୍। କହ। ଆର୍ ତୁଇ କହୁଥିଲୁ ଯେ ମନ୍ଦୋଦରୀ ଗର୍ଭରୁ ଜନ୍ମ ହେବାରଟା ସତ୍। ହଁ। ହେଲେ ରାବଣ ମୋର୍ ବୁଆ ନି ସେ ବୋଲୁଥିଲୁ। ନାଇଁ। ତୋର୍ ବୁଆ ହଉଛେ ଅକ୍ରିୟ ଋଷି ନି କେଁ? ହଁ। ତାଙ୍କର୍ ରକ୍ତରୁ ତୁଇ ଜନ୍ମ ହେଇଥିଲୁ। ହଁ, ତାଙ୍କର୍ ରକ୍ତରୁ ମୁଇଁ ଜନ୍ମ ହେଇଛେ। ଆରେ, ଯାର୍ ରକ୍ତରୁ ଜନ୍ମ ହେଲା, ମୁଇଁ କେନ୍ତା ଇହାଦେ ବୋଇଲି, ପବନ ପିତା ବୋଇଲି? ମୁଇଁ ପବନର ଗର୍ଭରୁ ଜନ୍ମ ହେଇଥିଲି ବାଲ୍ ହନୁମାନ। ମୁଇଁ ତ ଶିବଙ୍କର ପୁଅ। ଶିବଙ୍କର ପୁଅ। ପବନ ଯେହେତୁ ସାହାଯ୍ୟ କରିଥିଲା ବୋଇଲେ ସେ, ଯେହେତୁ ରାବଣ ନେଇଥିଲା ବୋଇଲେ ରାବଣର ଝିଅ ବୋଲମି କି ନି ବୋଲେ? ସେଟା ପାଲିତ ବାପା। ଆରେ ଶୁନ୍, ତୁଇ କାଏଁ ଥିର୍ ଲାଗି ରାବଣ ତୋକେ ଚୁରେଇଥିଲା ଯେ? କାହିଁକି? ଆଗ ଚନ୍ଦ୍ରସେନା ବୋଲେ ନାରୀ ରତନ, ଚନ୍ଦ୍ରସେନା ବୋଲେ ନାରୀ ରତନ, ଏ କଥା ଲେଖା ଅଛି ରାସ ରାମାୟଣ। ଏ ମା, ରାସ ରାମାୟଣ ବୋଲି ଗୁଟେ ରାମାୟଣ ଅଛେ? କେତେଟା ରାମାୟଣ ଅଛେ ତୁଇ ଗନି ନି ପାରୁ। ରାସ ରାମାୟଣକେ ପଢ଼ବୁ ଯେ ରାବଣ କାଏଁ ଥିର୍ ଲାଗି ଚୁରେଇଥିଲା ଯେ ଜାନବୁ। ସତେ? ଆଗ ଏ କଥା ଲେଖା ଅଛି ରାସ ରାମାୟଣ, ଯେତେବେଲେ ରାବଣ ପାମର ଦିଗ୍ବିଜୟ କଲା ମିଥିଲାପୁର, ହଁ। ତୁମେ ବସୁଧାରେ ଥିଲ ଥୋଇଣ ବିମାନ ଗୋ, ସେ ମୂଢ଼ ରାବଣ କାଁ କଲା? ଇ ମହିକୁ ଦେଲା ନାଇଁ ପ୍ରିୟ ସହି, ତୁଇ ଶୁଣୁଥାଅ ମନ ଦେଇ। ଆଗୋ ସେ ସମୟେ ତାର ରେତ ଖସିଲା, ସେ ସମୟେ ତାର ରେତ ଖସିଲା, ଆସିଣ ତୋଙ୍ଗେ ମିଲନ ହେଲା, ଆସିଣ ତୋଙ୍ଗେ ମିଲନ ହେଲା, ଏ କଥା ନ ଜାଣଇ ଦଶାନନ। ତାପରେ? ତାର ବୀର୍ଯ୍ୟ ଆସି ହେଲା ମିଲନ। ଆଗୋ ପୂର୍ବ ଶାପ୍ୟ ରହିଥିଲା, ତେଣୁ କରି ସେହି ଗୋ ଯତୀ ରୂପ ହୋଇ, ତେଣୁ କରି ସେହି ଯତୀ ରୂପ ହୋଇ ତୁମଙ୍କୁ ହରଣ କଲା ରାଜବାଲା। କିଏ ଲେଖିଥିଲା? ଇଟା ଜୟଦେବ ତ ଲେଖିଲା। ଜୟଦେବ ଗୁରୁକେ ବି କମ୍ ଗୁରୁଟେ ନି ବୋଲବୁ, ପାଖେ ଇଟା ଭେଲୁଆମୁଡ଼ା ତାର ଘର ଯେ। ହଁ, ହଁ, ଜାନିଛେ, ଜାନିଛେ। ବହୁତ ଥର ଯାଇଛେ ତାର ଘରକେ ମୁଇଁ। ସେମାନେ ତ ତାମାନେ ସୃଜନା ଗୁରୁ। ହଁ। ତାଙ୍କର ଗାୟନ ମଧ୍ୟ ଗାଇକରି ଆମେ ମଧ୍ୟ ବିଖ୍ୟାତ କରିଛୁ। ହଁ। ହେ କି ନିନିର ଦାଦା, ହଁ। ଆଜି ତମେ ଗୋଷ୍ଠକୁ ଯିବ? ତାହେଲେ ଗୋଷ୍ଠକୁ ଯିବାର ଅଛେ। ଆଗ ଆହା ରସିଆ ନାଗର, ଏ ମା ଆହା ରସିଆ ନାଗର, ତମକୁ ଗୋଷ୍ଠ ଯିବା ଲାଗି ମନା ମୋହର ଗୋ ଢିଲା କୁର୍ତ୍ତା ଫେରା ଚାଦର। ତମକୁ ଗୋଷ୍ଠ ଯିବା ଲାଗି ମନା ମୋହର ମା ଢିଲା କୁର୍ତ୍ତା ଫେରା ଚାଦର। ଏ ଆହା ରାଧା ଗୋରୀ ମୋର। ହଁ, ହଁ। ଆହା ରାଧା ଗୋରୀ ମୋର। ହଏ, ହଏ। ଇ ଗୋଷ୍ଠ ଯିବା ଲାଗି ମନା ନେଇ କର ମୋର ରିବିନ ଫିତା ଡିସ୍କୋ ଲଭର। କାଁ ବଏଲ? ତୁଇ ଗୋଷ୍ଠ ଯିବାର ଲାଗି ମନା ନେଇ କର ରେ ରିବିନ ଫିତା ଡିସ୍କୋ ଲଭର। ଆଗ ଯଦି ଯିବ ଗୋ ଗୋଷ୍ଠର, ନାଥ ନାଇଁ ଯମ ସେ ସଙ୍ଗର। ଯିବାଲେ ମୋର ରେ ରାଧା ଢାଲି ଦେ ଟିକେ ଅନ୍ତର। ଏ ମା ଯଦି ଯିବ ଗୋ ଗୋଷ୍ଠର, ନାଥ ନାଇଁ ଯମ ତେ ସଙ୍ଗର। କୁଚି କୁଚି ବାଲେ ମୋର ଗୋ ରାଧା ଢାଲି ଦେ ଟିକେ ଅନ୍ତର। ଲହରୀ ବେଣୀଥି ଝୁଲାରି କାନିଥି, ଲହରୀ ବେଣୀଥି ଝୁଲାରି କାନିଥି, ମନ ମୋର କଲବଲ ଗୋ ମୋର ନୂଆ ନାଗର। ତମକେ ଖୁଆତି ପାନ ପତର, ତମକେ ଖୁଆତି ପାନ ପତର ଗୋ ଗୋଷ୍ଠ ଯିବାକେ ମନା। ଏ ତୋତେ ପିଆତି କୁସାରି ପନା ରେ ରସ ନାଇଁ କର ମନା। କାଁ ବଏଲ? ତୋର ଗାଲେ ଗୁଟେ ଦେତି ଚୁମା ରେ ରସ ନାଇଁ କର ମନା। ମା, ବୁଢ଼ାଟା ବୋଲବ ଏଟା? ବୁଢ଼ା ହେଲେ କାଁ କରବୁ ରେ? ଭାତ ଖାଉଛେ ନ। ଯେ କେନ୍ ନାରୀ ଏନ୍ତା କେନ୍ ମାଝି ଚୁମା ଦେ ହେବା ବୁହେ? କିଏ ଚୁମା ଦେ ହେବା? କାଁ ହେଲା ଯେ? କାଁ ହେଲା ଯେ? ବସନ ଇ ଗୁଚକା ଗୁଚକା ମେଛା କୁଚି ହେସି କାଁ ଯେ? ଯେ ମେଛାକେ ଡର ଲାଗ୍ସି କେଁ? ମତେ ନି ଲାଗେ। ଆରେ, କାଲ ସକାଲେ ବୋଲବୁ ବୋଲେ ସେଭିଂ ହେଇଦେମି। ଆଗ ତମକେ ପିଆ ତୁ କୁସାରି ପନା ଗୋ ଗୋଷ୍ଠ ଯିବାରକେ ମନା। ମୋର ଗାଲେ ଗୁଟେ ଦେ ତ ଚୁମା, ମୋର ଗାଲେ ଗୁଟେ ଦେବ ଚୁମା ଗୋ ଗୋଷ୍ଠ ଯିବାରକେ ମନା। ଆଗ ଚନ୍ଦ୍ରସେନା ବୋଲେ, ଆଗ ରାଧିକା, ମତେ ଅନ୍ନ ଆଣିଦିଅ, ଭୁଞ୍ଜିବି ଏକା। ଏ ମା ଶୁଣି ରାଧିକା ଅନ୍ନ ଦେଲାଣି, ଶୁଣି ରାଧିକା ଅନ୍ନ ଦେଲାଣି। ଆଗ ତାମୁଲ ଝରିରେ ଦିଅ ଗୋ ପାଣି। ଆଗ ରାଧା ଆଣି ଦେଲେ ତାମୁଲ ପାଣି। ଧର ଗୋ ସତୀ ଘଟିଆ, ଇଟା ଖ, ଆର୍ ତମର ଗୋଷ୍ଠକେ ଯ। ହେ ବୋ। କାଁ ହେଲା? ଯା, ମୋର୍ ସୁନ୍ଦରୀ ଦାଦା ଭଲଟା ବସୁ। ହଁ, ଯେ କାଁ ହେଲା? ଇଏ ତୋତେ ବ୍ୟବହାର ଦଉଛେ। ହେ, ବ୍ୟବହାର ଦଉଛେ ତୋତେ କାଁ? କାଁ ବଏଲା? ହେ ପାଣନାଥ, ମୋର୍ ପାଣନାଥ, କାଁ ପାଣନାଥ ବୋଲଛେ? ସୁନ୍ଦରୀ, ଏ ଯେ, ସୁନ୍ଦରୀ ରାଧା ହଉ କି ଗନ୍ଧରୀ ରାଧା ହଉ, ମୋରଟା ମତେ ବନେ। ହେ ତୋତେ ବ୍ୟବହାର ଦଉଛେ କାଁ? ହେ ପାଣନାଥ, ମୋର୍ ପାଣନାଥ, କାଁ ପାଣନାଥ ବୋଲଛେ? ପାଣନାଥ। ହେଟା ତୋର ସୁନ୍ଦରୀ ରାଧା। ମୋର୍ ତ ଗନ୍ଧରୀ ରାଧା। ହେ! ଆରେ। କାଣା ଗୋ? ହେ କାଁ ବୋଇଲେ? ମା, ହେ ଢୁଲିଆ ଆର୍ ତମର ନନୀ କାଁ ବୋଇଲେ ଯେ? କାଁ ବୋଇଲେ ଶୁନଲୁ କି ନି? କାଁ ବୋଇଲେ ବୋଲଛେ? କାଁ ବୋଇଲେ ବୋଲଛେ ଆର୍ କାଁ? କାଁ ବୋଇଲେ ବୋଲଛେ ଆର୍ କାଁ? ମା, ଦେଖ ତ ଇ ମନୁଷ୍ୟର ରାଗ। ଆରେ ପତି ସମ୍ମାନ କେନ୍ତା କରି ଦିଆ ହେସି? ଗୁହେତାକେ କେନ୍ତା କରି ଗୋଡ଼ୁ ଧରା ଯାଏସି? କେନ୍ତା କରି ମୁଡ଼ିଆ ମରା ହେସି? ତୋର ମା ବୁଆ ଏନ୍ତା ଶିଖେଇଛ? ବୋଇଲେ? ଶିଷ୍ଟାଚାର ଜଣା ନାଇଁ ନ? ମା, ଶିଷ୍ଟାଚାର ବୋଇଲେ? ଡିସିପ୍ଲିନ ଜଣା ନାଇଁ ନ? ମା, ଡିସିପ୍ଲିନ ବୋଇଲେ? ମା, ଦେଖ ତ ଗୋ ମନୁଷ୍ୟର ରାଗ। ଢୁଲିଆ ଗୋ, ମୁଇଁ ଯେନ୍ ଦିନୁ ଖଟି ଆସଲି ରଙ୍ଗ ଘରକେ ଗୋ, ଧନ୍ ମୋର୍ ଦୁଇଟା ଛାତି ଯେ ଖଟା ପନା ଯାଉଛେ। ଖ, ଇ ମେହେଜିର ଖାଲି ଦୁଇଟା ଅଛେ ନ, ବାକି ମେହେଜିର ଗୁଟେ ଗୁଟେ ନ, ତୋରଟା ଖାଲି ଯୁଡ଼େ। ଆଗୋ, ମୁଇଁ ଯେନ୍ ଦିନୁ ଖଟି ଆସଲି, ଇ ଦୁହି ଭାଇ ବହିନୀ ମିଶିକରି ମତେ ଯେନ୍ତା କରିଦେଛନ୍ ଯେ କହେଲେ କାଣା ଅଛେ? ଓ, ଦୁହି ଭାଇ ବହିନୀ ମିଶିକରି ତେଲି ଘର ଘନା ନ ପେରେଇ ଦଉଛେ, ଗଦେଇ ହେଇଯାଉଛେ, ଇ ତେଲି ଘର ଘନା ଥି ପେରେଇ ଦଉଛେ। ତମେ ଏନ୍ତା କଥାବାର୍ତ୍ତା କହେଲେ ମୋର୍ ମା ଘରକେ ମୁଇଁ ପଲାମି। ଭାଗ, ଯା ପଲା। ଯା ପଲା। ଯା ଭାଗ। ଯା ପଲା। ସତେ ପଲଉଛେ। ଯା ଭାଗ। ଭାଗ। ହେ ବୁଢ଼ା। ଭାଗୁ। ହେ, ଭାଗି ଯିବା ରେ। ଭାଗୁ। ଭାଗି ମେହେଜି କି ଜାନି କି ମରି। ଖେତ ଖୋଲା କେ ଜାନି। ଯା, ଭାଗ। ଭାଗି ଯିବା ରେ ବେଟା। ହଁ, ଭାଗୁ। ଡରାସନ୍, ଡରାସନ୍, ମେହେଜି ଡରାସନ୍। କେନ୍ ମେହେଜି ପଲାବା ରେ? ହେ, ପଲାଇ। ମେହେଜି ମାନେ ହେ ବାରି। ମେହେଜି ମାନେ ଡର ନି କରସନ୍, ତୁଇ ନି ଜାନବାର୍ ତେଲ୍। କେନ୍ତା? ମେହେଜି କି ଚଟକନି କି ବିଧେ କି ଗାଲି ପଦେ ଦେବୁ କି ନି? ହଁ। କ ତାର୍ ଘଇତାର୍ ଆଗଲେ ଏନ୍ତା ସେକେ ହେଇଦେବେ ନି କନ। କାଁ ବଲବା? ଆଗୋ ତାର୍ ବା। ମତେ ଏନ୍ତା କଲ। ହଁ। ମୁଇଁ ଥର ମୋର୍ ମା ଘରକେ ଗଲେ ଆର୍ ମୁଇଁ ନି ଆସେ। ହଁ। ଯା ବଲବୁ କି ନି? ହଁ। ଖଣ୍ଡେ ଦୂର ଗଲା ବାଗିରି କରବେ। ହଁ। ଫେର୍ ଏନ୍ତା ଡୁଙ୍ଗବେ, ବୁଆ, ମୋର୍ ଘଇତା ମତେ ଫିରାବେ କି ନି ଗା? ହେଁ? ମୋର୍ ଘଇତା ମତେ ଫିରାବେ କି ନି ଗା ବୋଲେ। ହଏ, ମୁଇଁ ପରା ଇନୁ ଡୁଙ୍ଗୁଛେ ଯେ ମୋର୍ ଘଇତା ଫିରାବେ କି ନି ବୋଲି। ଦେଖଲୁ, ମେହେଜି ପଲାଲା। ଓ, ସତେ ପଲେଇ ଯିବା। ହଁ, ପଲେଇ ଯିବା। କା ମୋର୍ ମା ଘରକେ ମୁଇଁ ଯିମି? କାହିଁ ଯିବୁ? ମୋର୍ ମା ଘରେ ତ ଦେଲେ ନାରୀ ହେଲେ ପାରି। ହଁ। ମୋର୍ ମା ଘରକେ କାହିଁ ଯିମି? କାହିଁ ଯିବୁ? ଆଜି ସଭା ମଧ୍ୟରେ ତମକୁ ଦୁଇ ଭାଇ ବହିନୀକେ ଫସେଇ ଦେମି। କେଡ଼େ ଫାସ୍ ଧରିଛୁ ଦେଖ। ଫସେଇ ଦଉଛୁ ଯେ। ଏ ଫାସ୍, କେଡ଼େ ଫାସ୍। ଆଜ୍ ଯାଉଛେ ଯମୁନାର ପାନି ବୁଡ଼ି ମରମି ଆର୍ ଦୁଇ ଭାଇ ବହିନୀକେ ବନ୍ଧେଇ ଦେମି। ଯା ବୁଡ଼ି ମର ଯା। ଯା ବୁଡ଼ି ମର। ଏ, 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 ବେଟା ବୁଡ଼ି ମର ମରିବା। କେ ବୁଡ଼ି ମରବା? ତ ବେଳା ହଉଛେ, କେଡ଼େ ଥଣ୍ଡା ଲାଗଲା ନ। ଏ ଇହାଦେ ଯମୁନାର ପାନି କେ ଯିବା। ଏ ପରେ ଯମୁନାର ପାନି ବୁଡ଼ି ମରବା। ଏ ବୁଆ, ପାଦେ କେ ସମି ଦେଖବା ଭେନ୍। ଏ ବୁଆ, କନ କନେ ଯାଉଛେ ଶୀତ ବଲବା। ଏ ପାନି କେ ସମୁଛେ। ଏ ବେଟା, ପଲେଇ ଗଲେ ଫସି ଯିମା। ସତେ ପଲାବା। ଯା, ଫିରେ ମୁଇଁ ଯା। ବଢ଼ିଆ। ହଏ, ବଢ଼ିଆଟା ଗୋ। ଆବ କେନ୍ତା ଆସିବୁ? ବଢ଼ିଆ ବାଜି ପତ୍ରିଆ ର, ଫିର ଆସି ର। ଏ ନନି, ଏ, ଏ। ରାଧେ। ଏ ନନି। ତୋର ଦା ପଲା ନାମେ ଚାଲ ପଲାମା। କେନ କେ? ଇହାଦେ କାଁଥି ରାଧେ ଗୋ? ଏନ୍ତା କଥାବାର୍ତ୍ତା ଥି କିଏ ରହେବା ଗୋ? ଇ ବୁଆ କେନ୍ତା ହେଲା ରେ? ମୁଇଁ ନି ରହେ। ହେଁ? ରାଧେ। ଆଗୋ ରାଧେ। ରାଧେ। ଆଗୋ ରାଧେ। ଆଗୋ, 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 ତମକେ ଜୁହାର କରମି, ନି ପଲ। କେ ଜୁହାର କଲା? କେତେବେଲେ? କେତେବେଲେ ଜୁହାର କଲି? ଜୁହାର ନି କରି। ହଁ, ଏନ୍ତା ବାଡ଼ି ପଡ଼ିଗଲା, ବାଡ଼ି ପଡ଼ିଗଲା କି ନି, ବାଡ଼ି ପେଟୁছে। ହେଁ? ଆଗୋ ରାଧେ, ମେହେଜି ମୁନସର ଭାବ ସବୁଦିନେ ଥିବ। ଏନ୍ତା କଥାକେ ଧରବ ଯେ ଆମର ଘର ଚଲବା? ହେ ନନି ସାମନେ ତମକେ ପଦେ ନି କହେମି ବଏଲେ, ହେ ନନି ମତେ କାଁ ବଲବା? ମେହେଜି ବୁଧିଆ ନି ବଲେ? ଆମେ ନି ରହୁଁ। ଆଗୋ ରାଧେ, ଆରେ କାହିଁ ଛାଡ଼ି ଯିବ ମତେ ରାଧିକେ ଗୋ, କାହିଁ ଛାଡ଼ି ଯିବ ମତେ ରାଧିକେ ଗୋ, ଘେନି ଦେଖିଲେ ତୋତେ, ଛନେ ନି ଦେଖିଲେ ତୋତେ, ଛନେ ନି ଦେଖିଲେ ତୋତେ। ଆଗୋ ରାଧେ। ଆଗୋ କନିଆ। ଏ ବୁଆ, ବାଏଁ ବାଏଁ ଲାଗ୍ସି ମତେ ରାଧିକେ ଗୋ, କାହିଁ ଛାଡ଼ି ଯିବ ମତେ ରାଧିକେ ଗୋ। ଆମେ ଯେତେ ଭୁର୍ତାଲେ ବି ମୁଇଁ ନି ରହେ। ଆଗୋ ରାଧେ। ଆଗୋ ଚିରି ହେବା। ସବୁଦିନଟା କେନ୍ତା କରି ଚିରି ହେବା? ଆଗୋ ତୁଇ ମୋର୍ ଜୀବନ ଗୋ, ତୁଇ ମୋର୍ ବାସ ଚନ୍ଦନ। ତୁଇ ମୋର୍ ଜୀବନ। ଜୀବନ ଗୋ ତୁଇ ମୋର୍ ବାସ ଚନ୍ଦନ। ଜଲର ବିନା ମିନ କେହ୍ନେ, ଜଲର ବିନା ମିନ କେହ୍ନେ, ଜଲର ବିନା ମିନ କେହ୍ନେ ବଞ୍ଚି ରହିବା ଜଗତେ ରାଧିକେ ଗୋ। କାହିଁ ଛାଡ଼ି ଯିବ ମତେ ରାଧିକେ ଗୋ। ଇହାଦେ ତମେ ଯେତେ ଭୁର୍ତାଲେ ବି ଆର୍ ମୁଇଁ ନି ଭୁର୍ତେନ। କାଁ କରବ? ଏନ୍ତା କଥା କହେଲେ କିଏ ରହେବା କି, କିଏ ମାନବା ଗୋ? ବା, କାଁ କରିବୁ, କାନ୍ଦବୁ କେଁ? ମୁଇଁ କାନ୍ଦମି ଏକା। ଆଗୋ ରାଧେ, ନି କାନ୍ଦବ। ତମେ କାନ୍ଦସ ଯେ ଗୋ, ତମର ଆଗାଡ଼ି ଯେତେ ପାଏନ୍ ନି ବାହାରେ, ମୋର୍ ଖାକ୍ ତଲୁ ହେତେ ଗଦେ ହେସି। ଆଗୋ ହସ ଟିକେ। ମା, ଏନ୍ତା କଥାବାର୍ତ୍ତା ଥି କେନ୍ ଲୋକ୍ ମେହାଜି କେ ହସା ଲାଗବା ଯେ, କେନ୍ ଲୋକ୍ ମେହାଜି ହସବା? ନି ହସ। ଆମକୁ ଏନ୍ତା ଥି ହସା ଲାଗେନି ଆର୍ ଆମେ ହସୁନି। ମୁଟେ ନି ହସ। କେଭେ ନି ହସ। ଆମେ ନି ହସୁ। ମୁଇଁ ଯେତେ ଭୁର୍ତାଲେ ନି ହସ। ଆମେ ନି ହସୁ। ନି ହସନ ପରେ। ଏ ବାବୁ, ଶୁନ ତ। ନି ହସ ବୋଲଛ। ନି ହସ ତ। ହସି ଦେଲେ କଥା ନ ସୁଝିବା। ଏରା କ୍ୟା କଥା ହସବୁ ନା ଗୋ? ହସା ହସି କରନି। ନି ହସ, ଶୁନ, ମୋର୍ କଥାଟେ ଶୁନ। ମୁଟେ ନି ହସବ, କିଏ ନି ହସବ। ଯଦି ହସଲେ ଏକା ଖରାପ ହେଇଯିବା। ଆଗୋ ଶୁନ, ବଡ଼ ବେଲେ ସିନା ତମର୍ ନ ମୁଇଁ ଝାମେଲାଟେ ଲାଗିଗଲି, ମୁଇଁ ଛୋଟ୍ଟେ ଥିଲି, ରଙ୍ଗୁଥାଏଁ ତେଲ୍। ଯେ ମୋର୍ ଦଦା ଗୁଟେ ସେତେବେଲେ ମୋର୍ ନୁ ବଡ଼ଟା ବିହା ହେଇଥିଲା ନ। ତମର ବଡ଼ଟା? ହଏ, ହଏ। ହଁ, ହଁ, ହଁ। ଯେ ମୋର୍ ଦଦା ଟିକେ ଡ୍ରିଙ୍କ ବାଲା। ଆଉ ଡ୍ରିଙ୍କ ବାଲା ବେଲେ କାଣା ହୋ? ଦୁଇ ଚାର୍ ପାକେଟ୍ ନି ପିଇଲେ ଡେଲି ନି ଚଲେ। ହଁ, ପିସି ନି ବୋଲତୁ, ଡ୍ରିଙ୍କ ଫ୍ରିଙ୍କ। ପିଇ କରି ଆଏଲା ଯେ ମୁଇଁ ଦେଖୁଛେଁ। ମୋର୍ ଦଦା କେନ୍ତା କରବା ଗା ବୋଇଲି। ହଁ। ଯେତେବେଲେ ଦୁଇ ଚାର୍ ପାକେଟ୍ ପିଇ କରି ଆଏଲା, ହଁ। ମୋର୍ ବହୁ ଭାତ୍ ଦିରା ବଢ଼େଇ ଦେଲି। ଯେନ୍ତା ମୋର୍ ଦଦା ଖାଇ ବସଲା, ମୋର୍ ବହୁ ପାସ୍କେ ଗଲେ ଯେ ମୋର୍ ବହୁ ଟିକେ ଦାଁତ୍ରି ବାଗିରଟା। ହଁ। ମୋର୍ ଦଦାର୍ ପାସ୍କେ ଗଲେ ଆରୁ କହି ଯାଇଥିଲ ଗୋ ମୋର୍ ଦଦା ବୋଇଲେ। ଦୁଇ ଗରସା ଭାତ୍ ଖାଇଥାଏ ମୋର୍ ଦଦା। ଉଠି ଆଏଲା ଆର୍ ମୋର୍ ବହୁର୍ ସାଙ୍ଗେ ଲାଗଲେ ଯେ, ଲାଗଲେ ଯେ, ଲାଗଲେ ଯେ, ଲାଗଲେ ଯେ, ସକାଲ ପାଇଗଲା। ସକାଲ ପାଇଗଲା। ନି ହସ, ଏ ମା, ପଦ୍ମମୁଖୀ ରାଧା ଯା ବଇଲେ। ଆଗ ତାଙ୍କର ଖପରା ଭାରକୁ ସଜାଡ଼ି ଦେଲେ। ଯାଅ ପ୍ରାଣନାଥ ବୋଲି ବଇଲେ, ଖାନ୍ଦରେ ବୁହାଇ ଦେଲେ। ଆଗ ନିନିର୍ ଦାଦା, ତମେ ନିଶି ଶେଷ ହେଲେ ଆସିବଟି ଭଲେ ନିନିର୍ ଦାଦା ସତୀ ଘଟିଆ ଗୋ। ଆମେ ରହିଥିମୁ ଜାଗରା ନିନିର୍ ଦାଦା ଗୋ। ନନୀ, ତୋର ବହୁକେ ପାଇଲୁ। ଯାହିଁ ଗଲେ ତାହିଁ ଯିବୁ, ହେଁ? ଗାଧି ଗଲେ ଗାଧି ଯିବୁ। ଲାଟ୍ରିନ୍ ଗଲେ ଲାଟ୍ରିନ୍ ଯିବୁ। ଝାଡ଼ା ଗଲେ ଝାଡ଼ା ଯିବୁ। ଟାଟି ଗଲେ ଟାଟି ଯିବୁ। କେତେବେଲେ ଛାଡ଼ବୁନି, ହେଁ? ହଁ, ହଁ। ମୁଇଁ ଯାଉଛେଁ, ହେଁ? ତାହେଲେ ଯ। ଗଲା ସଲା ବେଲେ ମୋର୍ ଗୁରୁର ନାଁ ଗୁଟେ ଶୁନିଥ। ତମର ଗୁରୁର ନାଁ କେନ୍ତା ନାଁ ଗୁଟେ ଯେ ଶୁନ। କାଁ ତମର ଗୁରୁର ନାଁ? ଆ ଶୁଣ ସୁଜ୍ଞଜନ ଦେୟ ମନ, ଏବେ କହିବି ମୋର୍ ଗୁରୁଙ୍କର ନାମ। କହିଦିଅ, କହିଦିଅ, କହିଦିଅ। ଆଗୋ ଉଷବରିଆ ଯେ ଗୁରୁ ମୋହର। କିଏ, କିଏ? ଉଷବରିଆ ଯେ ଗୁରୁ ମୋହର। ତମର ଗୁରୁର ନାଁ ଉଷ? ଆର୍ ତାର ଭାଇର ନାଁ କଷା। ଉଷ କଷା ବୋଲି ଯୁଡ଼େ ଭାଇ ମାନେ। ମା, କାଁ ଲୋକ୍ ଏମାନେ, ବଢ଼ିଆ ଲୋକ୍? ବିଞ୍ଝାଲ ଲୋକ୍। ମା, ଉଷ କଷା ବୋଲି ଦୁଇଟା ଭାଇ ଯେ, ଉଷ କଷା ଦୁଇ ଭାଇ କାଏଁଥି ଲାଗ୍ସି? କାଏଁଥି ଲାଗ୍ସି ନି ବଲବୁ ଉଷକେ। ଉଷ ତୋର କାଏଁଥି ଲାଗ୍ବା କହେମି? କାଏଁଥି? ତୋର ମୁଡ୍ ଦୁଖାଥି ଲାଗ୍ବା, ତୋର କାନ୍ ଦୁଖାଥି ଲାଗ୍ବା, ତୋର ଆଁଖ୍ ଦୁଖାଥି ଲାଗ୍ବା, ତୋର ବେଙ୍କ୍ ଦୁଖାଥି ଲାଗ୍ବା, ତୋର ମାସକେ ମାସ ପେନ୍ ନି ଦୁଖୁଛେ, ହେତି ବି ମୋର୍ ଗୁରୁ ଲାଗ୍ବା। ନି ଦୁଖାବାର୍ ଗୋ। ଆଗୋ ଉଷ ବରିହା ଯେ ଗୁରୁ ମୋହର। ଆରେ ଉଷ ବରିହା ଯେ ଗୁରୁ ତୁମ୍ହର। କିଛି ନ ଜାଣନ୍ତି ଅଜ୍ଞାନ ଛାର। ନ ଧର ଦୋଷ ତାଙ୍କର। ଡଣତାନ ଦେ। ଥାନା ତାର ଦେଓଗାଁ ହୋ। ଜିଲ୍ଲା ବଲାଙ୍ଗୀର। ଥାନା ତାର ଦେଓଗାଁ ହୋ। ଜିଲ୍ଲା ବଲାଙ୍ଗୀର। ସତୀଘାଟେ ତାଙ୍କର ଘର। ଆ ଗୁରୁଙ୍କ ନାମ କଲି ସମାପ୍ତ। ଏଣିକି ଶୁଣ ଗୋ ମୋର ଜାତକ। କହିଦିଅ, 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 କହିଦିଅ। ଅଭିମନ୍ୟୁ ବୋଲି ନାମ ମୋହର। ଆରେ ଅଭିମନ୍ୟୁ ବୋଲି ନାମ ତୁମ୍ହର। ଜାତିରେ ମୁଇଁ ଅଟେ ମେହେର, ସତୀଘାଟେ ମୋର ଘର। ଥାନା ମୋର ଦେଓଗାଁ, ଜିଲ୍ଲା ବଲାଙ୍ଗୀର, ସୁଜନେ ହେ ସୁଜନେ। ଆଚ୍ଛା। ଆଜ୍ଞା ଦୋଷ ଥିଲେ କ୍ଷମା କର ହେ ସୁଜନେ। ହସ୍ତେ ଧରି କେନ୍ଦୁ ବାଡ଼ି ଯେ ମୁଖେ ପାରଇ ଶିରୁଳି। ଏ ବାବୁ। ଚନ୍ଦ୍ରସେନା ବୀର ଯାଉଛି ଚଲି ମାନେ ଗୋ। ହଁ, ହଁ। ତୁମେ ସର୍ବେ ଦେବ ହୁଳହୁଳି। ଏ ମା, ଖଣ୍ଡେ ଦୂରୁ ରାଧା ଦେଲେ ବଟାଇ, ଫେରି ଆସଇ, ଫେରି ଆସଇ। ହଏ, ହଏ। ଏ ବୁହେ ରତ୍ନ ପଲଙ୍କରେ ଶୋଇ ଫେରି ଆସଇ। ଆଗ ରତ୍ନ ପଲଙ୍କରେ ଲାଗିଛି ହୀରା, ତଥି ପରେ ମୋତି ମାଣିକ୍ୟ ଝରା। ଆଜି ହସ୍ତରେ ବିଛନ୍ତି ଚନ୍ଦନ ଛେରା, ଯୁବତୀ ହୀରା, ଯୁବତୀ ହୀରା। ଦେଖ ଲାଗି ରହିଛି ଦୁହୁରା ଯୁବତୀ ହୀରା। ଏ ମା, ବାରି ବାଇଗଣ ଉଲି ସାଧୁ ଜଣେ, ଲେସୁନ ଧଇଲା କଲି ଗୋ, ଯୁଏ ବେତିଆର କାଲି। ଆଜି ରାଧା ବାଡ଼ି ଆମେ ଯାଉଛୁ ଚାଲି, ମୋର ସଭାର ଜଣେ ସାଧୁ ଜଣେ ହୋ। ଆଜ୍ଞା ପଡ଼ିବା କୃଷ୍ଣଙ୍କର ପାଲି ଆଜ୍ଞା ମାନେ ହୋ।